သ့ၣ်ဧၢ အဆၢအချၢကိးဂၤဒဲးလီၤ. ယထိၣ်စၢ်မၤနသ့ၣ်လၢ ပမုၢ်သ့ၣ်တဖၣ်အဂၤ ဆၢအဆၢအချၢန့ၣ် စထံၣ်လၢဒိၣ်လီၤဖးယၤနီၤလီၤ. ယၤနီၢ်နၢ်ဖိမုၣ်စ့ၣ်နီၤလီၤ. ကနံၤအံၤ ယကလီသ့ၣ်ယၤဘၣ်နသ့ၣ်နီၣ်ဘိ ပမုၢ်သ့ၣ်အါဒၣ်စၢသိဝ့ၢ် ပဖုၣ်ကန့ၢ်အစၢ်ယဲ ပအီသံးဃံးလၢဖး အစသ့ၣ်ယၤနၤသ့ၣ်စလၢဖးအဂ့ၢ်နီၤလီၤ. ပမုၢ်သ့ၣ်ယိၤ ပဖုၣ်ကန့ၢ်အစၢ်ယဲ ပအီသံးဃံးစၢအဖးယီၤ နံၣ်ကဘၣ်သ့ၣ်ယၤကထူၣ်နီၣ်ဘိ သံးဃံးယီၤ ဒိကဲထၢယွၤစၢဖျဲးသ့ၣ်အံၤနီၤလီၤ. အါဒၣ်စၢသ့ၣ်ယၤကၢဝ့ၢ်နီၤ ပအီသံးဃံးယီၤအခါ အန့ၣ် ဒိကဲထၢအံၤဘၣ်ဘိၣ်ယီၤ ပဒၢနံၣ်အ့ၣ် ပဖုၣ်နံၣ်အ့ၣ်ဘိၣ်ယီၤနီၤလီၤ. လါနၢစၢအဂၤယီၤနီၤ မွဲအံၤနီၤလီၤ. ပအီသံးဃံးလၢဖးယီၤ လၢနၢနၢသံးဃံးလၢဖးနီၤ ပာ်ဝဲ progesterone hormone သံးဃံးလီၤအဝဲသိး estrogen ဒဲး progesterone hormone န့ၣ်မ့ၢ်ပာ်ဝဲမ့ၢ်သံးဃံးမ့ၢ်အဝဲဒဲးနီၤလီၤ. သံးဃံးလၢဖးယီၤ ပအီဘိၣ်ယီၤ ဒိကဲထၢစၢအံၤဘၣ်ဘိၣ်ယီၤအံၤနီၤလီၤ. Hormone ပာ်ကမ့ၢ်လီၤသံးဃံးနီၣ်ဘိ နံၣ်သၢကိးမး ဒိကဲထၢစၢအံၤဘၣ် hormone န့ၣ်မ့ၢ်ပာ်သံးဃံးနီၣ်ဘိ မုၢ်နံၤနွံသၢကိးမး စးဒိကဲထၢစၢနီၤလီၤ. ခဲခါသွံၣ်ဂဲၤ မုၢ်နံၤယဲၢ်သၢအဖၢ အံၤမ့ၢ်ပအီနီၣ်စွါဘိ ပအီဂီၤ န့ၣ် ပအီဃိ ပမံၤဃိလိာ်သးန့ၢ်ဝဲနီၤလီၤ. ပဘၣ်ခိးခဲလိာ်အံၤနီၤလီၤ. ပအီဘိၣ်ယီၤမ့ၢ်အ့ၣ် လၢခဲမုၢ်နံၤကိးမး ပကအီနီၣ်ဘိ ကဒိကဲထၢစၢအဂၤ မုၢ်နံၤယဲၢ်သၢ လၢမ့ၢ်ဘၣ်နွံသၢကိးမး မံၤဃိအီဃိလိာ်သးယီၤ ပကဘၣ်ဃဲၤလိာ်ဝဲနီၤလီၤ. ပဃဲၤန့ၢ်အ့ၣ် ပကအီမဃီနီၣ်ဘိ ပကဘၣ်သိထၢ ပဒၢစပိာ်စလိာ်လိာ်ဝဲနီၤလီၤ. ပမုၢ်သ့ၣ်ယိၤ ပအီသံးဃံးယီၤအခါ ကဲထၢ စအၢအခုအတၢ်ကစ့ဒဲးနီၤလီၤ. ပအီယိၤ ဖုၣ်ကန့ၢ်အဂၤ ပဒၢသံးဃံးယိၤနီၤ ပနၢ်ခီမိၢ်ဆါဘၣ် hormone လၢဖးအၣ်လၢထၢၣ်သံးဝဲ ဘိသိ hormone ဂဲၤလၢဖး ကဲစၢဝဲဘၣ်လိာ်ဃ့ၢ်ဃီအံၤဒဲး ပနၢ်ခီမိၢ်ဆါယီၤ စလၢအၣ်ယိၤခုတၢ်ကစ့ကဲသံးဝဲဘိယီၤသိးနီၤလီၤ. စလၢဖးနီၣ်ဘိ estrogen hormone ထၢၣ်စီၤလၢၡိအခါ ပသးဘှါလၢကဲသံး ခိၣ်ကူအဂ့ၢ် နုာ်သးစီၤထီၣ်ဂီၤစၢ် လွံၢ်အူဖိ နၢ်ခီမိၢ်ဆါအလၢယၤအၣ်လၢထၢၣ်သး ပသးလၢပသးထၢၣ် ဖျဲးသံးဘၣ်ထိးသံးဝဲနီၤလီၤ. စၢအဂဲၤလၢဖးယီၤ န့ၣ် ပဆါထၢၣ်အီၤ ပဒၢသံးဃံးအထီၣ်လါသဘျ့အဖၢနီၤ ဘၣ်ထိးသံးဝဲလီၤ. လၢခဲကိးနီၢ်မး ကဲထၢၣ်တၢ်ဂံၢ်ဘၣ်ဘၣ်အါသံးနီၤလီၤ. ပသွံၣ်လၢအခဲဘၣ်အ့ၣ် ကဲသံးဒဲးနီၤလီၤ. ပအီပဒၢဖုၣ်သးကန့ၢ်သံးဃံးယီၤ အါဒၣ်စၢ အဝဲၢ်မး ဃၢအံၤ ခဲခါသွံၣ် ကဂဲၤကဘၣ်ဝဲဒဲးနီၤလီၤ. လါနၢ ပဆါထၢၣ်အီၤ ပဒၢဖုၣ်သးကန့ၢ်သံးဃံးအခါ စလၢအၣ်ယိၤ အစ့ထိးမွဲကဲဝဲဒဲးနီၤလီၤ. စလၢဖးနီၣ်ဘိ ခဲခါသွံၣ်ဂဲၤဘၣ်အ့ၣ်ဂီၤ ပသွံၣ်လၢကစ့ကစ့သံးဝဲလီၤ. ကဲစၢယီၤနီၤ ပဆါထၢၣ်အီၤသံးဃံးအထီၣ်လါလီၤ ကဲသံးနီၤလီၤ. အံၤမ့ၢ်ခဲခါသွံၣ်ဂဲၤအခဲဘၣ်အ့ၣ် လါကိးဘ့ၣ်နီၤ ခဲခါသွံၣ်စဲးလၢ အါဒဲးနီၣ်စွါဘိ ဘၣ်ဖဲးနုာ်လီၤသံးစရၤလိာ်ဝဲနီၤလီၤ. ပမုၢ်သ့ၣ်ယိၤ အံၤမ့ၢ်ပအီ ဖုၣ်သးကန့ၢ်ပဒၢအံၤဘၣ်သံးဃံးယီၤနီၣ်စွါဘိ အခုတၢ်အီဝဲအီၤအသိး ပနၢ်ခီမိၢ်ဆါဂၤအခုအတၢ်အဂံၢ်မွဲအီဝဲဒဲးနီၤလီၤ. စနီၢ်နီၣ်ဘိ ပဖ့ပယၣ် ဂဲၤဂံၢ်လၢဂဲၤဃံလၢ ဆူးပန့ၢ်ထၢၣ်ဘျါ ခဲခါသွံၣ်ဂဲၤအထီၣ် အဂ့ၢ်အစီလၢအ့ၣ် ပလီအသွံၣ်လၢဆါ ခဲခါသွံၣ်ဂဲၤအထီၣ် ပသးထၢၣ် ပသးလၢကဲသံးဆါဝဲ ဒၢလၢယဲၢ်နီၤ အဖျိးထၢၣ်ကဲသံးဆါဝဲနီၤလီၤ. ပမုၢ်သ့ၣ်ယိၤ သံးဃံးယီၤနီၤ ပကဘၣ်အီၤအခဲဘၣ်ဘၣ်လိာ်ဝဲနီၤလီၤ. ဖုၣ်သးကန့ၢ်ပဒၢအံၤဘၣ်သံးဃံးယီၤ ပကအီကိးနံၤဂီၤ ပစီမီၤထါ ပဖုၣ်ကန့ၢ်အစၢ်အယၤအဂၤယိၤနီၣ်စွါဘိ သံးဃံး ဒိကဲထၢၣ်စၢအီဝဲ 99 ယၤဒုအဂၤ ကိးနံၤကိးနံၤ ပကဘၣ်အီသံးဃံးယီၤ အခဲဘၣ်ဘၣ်အဂၤလိာ်ဝဲနီၤလီၤ. ပကဘၣ်အီ ပသးနၢ်သံးနီၣ်ဘိ ဖံးအံးထးအံးလၢ ဘိသိဖိဘၢအလၢ လၢမွဲဘၣ် ပကဘၣ်အမံၤထီၣ်အထီၣ် ပအီအံၤမွဲန့ၢ်ဝဲနီၤလီၤ. ထီကိးနီၤ ပသးနၢ်ဆၢသံးနီၣ်ဘိ ပနၢ်ထၢၣ်ဆၢဆၢသၢနီၤ အီထံနီၤလီၤ. ပအီထံဘၣ်အ့ၣ် မုၢ်နံၤကသၢသၢယိၤနီၣ်စွါဘိ ဖံးနဲၣ်လၢသံးစရၤဂီၤမး သံးစရၤဖံးနဲၣ်ထါအသိး ပကဘၣ်အီလိာ်ဝဲနီၤလီၤ. ပမုၢ်သ့ၣ်ယိၤ လၢခဲဘၣ်ထၢၣ်သၢထၢၣ်သးကမ့ၢ်နီၣ်ဘိ ပ အီသ့ၣ်ဃံယီနီၣ် ပဒၢအံၤဘၣ် လၢမိၢ်ဖး ကစၢၣ်ဘၣ်ဂာ်သံးဆးဆးအံၤနီၣ်လီၤ. စနီၣ်အကၠီ ဘၣ်ဂာ်သံးဆးဆးအီၤယိနီၣ်ဆွါဘိ ပဒၢသ့ၣ်ဃံဒဲးမၢဃီ ပကဘၣ်သိဃိ ကိၣ်ဒိလိာ်ဝံၤနီၣ်လီၤ. လၢခဲအံၤယမိၢ်လီၤသ့ၣ်အံၤဘၣ်နသံၣ်ကမ့ၢ်နီၣ်ဘိ ပလၢအီထီၣ်ဘၣ် ဖိသၣ်ကန့ၢ် ပဒၢသ့ၣ်ဃံယီအထီၣ် ကကြၢးလိာ်ဘၣ် ပကဘၣ်အီသ့ၣ်ဃံနီၣ် ပကသ့ၣ်ညါဘၣ်အဂၤကငါလီၤချံလၢသံစရၣ် ထံထံဆးဆးဂီၢ်မး ပကဘၣ်အီအကၠီၣ်ဖျီ ပဘၣ်အဂၤ မွဲသးနၢ်ဘၣ်လၢဂ့ၤနီၣ်လီၤ. မွဲယိန့ၣ် ပမုၢ်သံၣ်ယိ ပကဘၣ်အီသ့ၣ်ဃံယီ ကိးနံၤကိးဂၤဒဲး ကိးသးနၢ်ဘၣ်လၢဂ့ၤအဂၤ လိၣ်ဝ့ၢ်နီၣ်အကၠီ မုၢ်ကနံၤယီ ပမုၢ်သံၣ်လဖးအါဒၣ်စၢၤသိဝ့ၢ် ဖိသၣ်ကန့ၢ်အဆၣ်ယဲ သ့ၣ်ဃံ လဖးအဂဲ စသ့ၣ်ညါနၤသံ အဂဲနီၣ် မွဲဒၣ်အခွံယီလီၤန့ၣ် လၢခဲအံၤကိး ဘၣ်ဆဲးစးအီၣ်စးအီချံအဂဲ ယကလီသ့ၣ်အံၤဘၣ်နသံၣ် မလၢ်လၢနၢ်နီၣ်ဘိ အီခိၣ်ခိၣ်နၢ်ဘၣ်ခဲလၢာ်န့ၣ် စခၢၣ်စတၢ်ကိးဂၤဒဲးလီၤ.